መርሐባ ብኩም ሓይሳም ሙተቅብላትና፣ ከፎ ህሌኩም። ለእግል ዮም ዱሉይ ለህለ አክባር አዜ እግል ልትቀደም ቱ፣ ከክመ ልሙድ ሰልፍ ኩሉ አርእስ አክባር እግል ንቀድም እግልኩም ቱ። ኤረትርያ ዲብ ካናዳ ዲበ ገብአ ወዕለ ብዝሒ መክሉቅ ሻረከት። እት አቅሊም ግብለት ዲብ እላ ሰነት እላ 351 ብቆት ትራፊክ ሳደፈ። አንፋር መአሰሳት ዘርእ ወንዋይ አቅሊም ጋሽ ባርካ ዶር ሰኒ ቀድሞ ክምሰል ህለው ተሐበረ። ሕኩመት ኢራን፣ ሕኩመት አሜሪካ ድዳ ትሸቄ ክምሰል ህሌት ሸኬት ተ። ሕኩመት ጃፓን መቅደረት ዐስከርየታ እግል ተአተርድ ክምሰልታ ሻርሐት። ዲብ ታይላንድ እብ ጠሪቅ ጀልበት 30 ነፈር ምክራይም ቅዊት ህሌት። ምን አርእስ አክባር እት ተፋሲል አክባር። ኤረትርያ ምን ዮም 7 እስክ 19 ዲሰምበር ዲብ ሞንትሪል ካናዳ ዲበ ገብአ 15 እድንያይ ወዕለ ብዝሒ መክሉቅ ሻረከት። እትሊ ሐዳረት ኤኮሎጂ ብና ናይ ሕበር ሙስተቅበል እግል ኩሉ መክሉቅ እባ ትብል ስቅራት ለትሰርገለ ወካይል 172 ድወል ወተናዚም ለሻርከው እቱ ወዕለ፣ ሙነዘመት ምጅልስ ቅራን ዲብ ውዛራት አርድ፣ ማይ ወድዋር ሙዲር ፈርዕ ብዝሒ መክሉቅ አሰይድ እስቲፋኖስ በይን ወመስኡል ሽኡን ቃንስልየት ዲብ ካናዳ አሰይድ ሳሙኤል ዕቅቡ እብ ጀህት ኤረትርያ ሻረከው። ወፍድ ኤረትርያ ብዝሒ መክሉቅ እግል ልትአከድ ለትደመረት እግል ትትበደል ኤረትርያ ሕፍዘት ሳርዮት ወመትናፋዕ ዳይም እቱ ለረከዘ ምስዳራት ሰኒ ትነስእ ክምሰል ህሌት እንዴ ሐበረ፣ እትሊ ዳይ እሊ ለበይኦቱ ገለድ ሕጡጥ እብ ድግማን አከደት። እተ ሐልፈያ 10 ሰነት ኤረትርያ እብ መሻረከት ሸዐብ ዛይደት፣ ዲብ ሕፍዘት ማይ ወትርበት፣ ገማል ወሕዛዕ ለለአደምዕ ወራታት ክምሰል ሰርገለት ምናተ፣ ለተርፍ ምነ ብዙሕ ክምሰልቱ ሰበት ትፍህም፣ እግል አደቀቦቱ እበ ተስትህል ክምሰል ከድም ህሌትመ አፍሀመ። ድዋር ለከስስ ብዙሕ እትፋቅያት ለፈረመት ኤረትርያ፣ ምን ሰነት 1976 ነፈር እትፋቅያት ብዝሒ መክሉቅ ተ። እት አቅሊም ግብለት እት ሰነት 2022 እበ ሳደፈ 351 ብቆት ትራፊክ ዝያድ 26 መዋጥን ክምሰል ሞተው፣ ዲብ ማል ህዬ ናይ ዝያድ 5.1 ቢልዮን ናቅፋ ለትትዋገም ደማር ክምሰል ጀሬት መስኡል ፖሊስ ትራፊክ አቅሊም ግብለት ሜጀር ተክለብርሃን ዮውሃንስ ሐበረ። እብ ቃኑን ትራፊክ ኢመትመላክ፣ ሰብ ከሳር ወአርወሐት አዳም ወደማር ማል ክምሰልቱ ለሐበረ ሜጀር ተክለብርሃን፣ ምን ቅያስ ወለዐል ጽዒን፣ ኢመትነፋዕ ሕዛም፣ ኢዘቢጥ ጥርምበት፣ ኢመታብዐት ዓፍየት መካይን ምነ እግዳ ለልትርኤ አስባብ ክምሰልቱ ወደሐ። ሰብ ሞተር ለበን ወለአለበን ሓለት ዓፍየተን ወበቃዓት ተክኒክ ናይላ መሉከን እግል ለአድምኖ ወእግል ደሐኖም ወደሐን ምስሎም ለሳፍሮ መትነፋዕት ጽርግያ እግል ልሕፈዞ ትፋነ። መትነፋዕት ዐጃላት ዲብ ገበይ መትከዋን፣ ኢአስበቶት ልጃም፣ መትገራባት፣ ሕላይ እት ሰሜዕ ሰወጎት ምን አግዳ ለልትርኤ ነዋቅስ ክምሰልቱ እንዴ ሐበረ፣ ሰለስ እግረን ዐረባት እብ ሐጀር ለሸቅያ ዐጀላት ወብዕድ ጅንስ ዐጀላት እግል ልትደገጎ እንዴ አትፋቀደ፣ ታቤላት ወአሻይር ክም ክፋል ወራት ፖሊስ ትራፊክ እግል መትነፋዕት ሐብሬ ለለህይብ ሰበት ቱ፣ እብ እገር ለልትሐረኮ ልግብኦመ ወሰብ ዐረባት እብ ዋጅብ እግል ልትነፍዖ ቦም ክምሰል ወጅብ ሸርሐ። እብ ጀህት ብዕደት፣ ቃእድ መርከዝ ፖሊስ ዐዲ ኳላ ተለንተ ተስፋልደት ወልደሚካኤል እግል ደራሰ ካልኣይት ደረጀት ዐዲ ኳላ መሓደራት ሀበ። ህቱ ዲበ ሐብሬሁ፣ ሕሽመት ሕድ ወአክላቅያት ሰኒ ሸዐብ ኤረትርያ ምነ መልኩ ሰዋልፍ ክምሰልቱ እንዴ ሐበረ፣ ኢሐሸሞት ቃኑን ዲብ ቀራመት ሰበት ለአባጽሕ፣ ክል መዋጥን ምን ጀራይም ወዐገብ እንዴ ሬመ፣ አመት መናበረቱ እግል ሊዴ እንዴ አትፋቀደ፣ ፖሊስ እምበል መዓወነት ሸዐብ እግል ልትዐወት ሰበት ኢቀድር፣ መዋጥኒን ዕላቀቶም ምስል ፖሊስ እግል ለአተርዶ ወልስደው ተሐሰበ። ደረሰ ተህበው ረአይ፣ አከይ አደብ ለለርኡ ደረሰ ወመዳርስ እብ መዓወነት ፖሊስ እግል ልትሰይሖ ትፋነው። ዲብ አቅሊም ጋሽ ባርከ ሸቁ ለህለው አንፋር መአሰሰት ዘርእ ወንዋይ ላቶም ሰብ ሐርስ ዎሮት ከእብ መጃሉ ዲብ ልትሰርገል ለህለ በራምጃት ዐማር ናይ ሐርስ ዶር ሰኒ ቀድሞ ክምሰል ህለው ተሐበረ። እተ መአሰሰት መስኡል ሐርስ ግብለት ምውዳቅ ጸሓይ አሰይድ ሐይለዝጊ ሀብቴ እግል ኤሪና ተሀበየ ሐብሬ፣ ዲበ እብ ሰብ ምህነት ሑዳም ለአንበተ በርናምጃት፣ ምስል ብዝሔ ምን ኩልያት ለልትወዘዖ ሸባባት ዲብ ፋይሕ ወልትጠወር ክምሰል መጽአ ሻርሐ። እትሊ ወክድ እሊ፣ ዲብ ሽቅል ለህሌት ሐድ 1000 መቅደረት አዳም፣ ለሐድ 600 ሰብ ምህነት ለትፈናተ መጃላት ሐርስ ክምቶም ለሻርሐ አሰይድ ሐይለዝጊ፣ ዲብ ዐቦትለ ልሰርገል ለህለ ወራታት ቀዱሙ ለህለው እግል አግቡይ ዕልም ለገብእ ዶር ሐመዳ። ለሸባብ እት ርዝቅ ንዋይ፣ ሕክምነ ንዋይ፣ ዕልም ብቅል፣ ዳፍዖት ብቅል፣ ሀንደሰት ሐርስ ወዐማር መስኖ ለሸቁ ክምሰልቶም ለሓብሮ አፍሀመት። እት ሐርስ ከታይ ሸቁ ለህለው ሰብ ምህነት፣ ስምኦን በህለት ስምኦን ኤፍሬም ወከማል ዐብደልቃድር እብ ጀህቶም፣ ለከስበው አምር እብ ፍዕል ሸቅቡ ወጠውሩ ክም ህለው ለረክበው እንደ ክም ሐበረው፣ ፍሩራም እቱ ለህለው ሽቅል እባ ተዳምዕ ገበይ እግል ሰርጉሉ ለትናይት ክምሰል ተአከደው። ዲብ ሐርስ ዐሊ ግድር ለሐኪም ንዋይ መሐመድ ኑር እብ ጀህቱ፣ እግል አከዶት ደማነት ናብረ ትገብእ ለህሌት ክስተረት ማል እግል ትትዐወት ዶር ሰብ መቅደረት ምህነት ምህም ክምሰልተ እንደ ሐበረ፣ ንዋይ ምን ወክድ እት ወክድ መርዒት ካፊ ረክብ ሰበት ይሀለ፣ ዲብ ደረጀት ወዲቅ ክምሰል ሀለ እት ሻርሑ ሀበ። እት መዲነት አስመረ ለህሌት መድረሰት መአንብታይት ምግባይት ደረጀት ማይ ተስፋ፣ ዲብ እምትሓን ሳምናይ ፈስል ሰነት ድራሰት ሰነት 2021 ወሰነት 2022 ንቃጥ ውቁል እግል አምጸው 13 አንሳት ለብእቶም 30 ደራሳይ አትናየተት። ዲብ ዮም 18 ዲሰምበር እተ ገብአት ዓደት ሀይብ ጀዋእዝ፣ ሙዲርለ መድረሰት መምህር ጸጋዝአብ ዜና ገብርኤል እተ አስመዐ ከሊመት፣ መድረሰቶም ክል ሰነት ደረሰሃ ተአትናይት ክምሰል ጸንሐት እንደ ሐበረ፣ ዮም ዓመት ጃኢዘት ለነስአው ዝያድ 80 ምን ምእት ንቃጥ ለሰጀለው ክምሰልቶም ሐበረ። አግደ ሀደፍላ ጀዋእዝ፣ ለመሰል ሰኔት ደራሰ እግል ዝያድ ፍገሪት እግል ልክደሞ፣ ለብዕዳም ህዬ አሰሮም እግል ልትለው ክምሰልቱ እንደ ሐበረ፣ ለደራሰ ዲብ ረአስለ እት መድረሰት ለዳላ ጀዋእዝ፣ እብ መሕበር ወጠን ሸባብ ወደረሰ ኤረትርያ ዲብ ደረሳቶም ለሰድዮም አክትበት ክምሰል ተሀየበው አትአመረ። በቅዐት ደራሰ እግል ትስኔ ዋልዴን ለለአሻርክ መባደረት ክምሰል ለትሐዜ ለሐበረ ርኢስ ለጅነት ዋልዴን አሰይድ ኤፍሬም ግዴ፣ አትናያት በቅዐት ተዕሊም ወደረሰ እግል ውዛረት ተዕሊም ሌጠ ለተርፍ ሰበት ኢኮን፣ ዓይላት እትሊ መጃል እሊ ዝያድ እግል ልክደማ ትፋቀደ። ጀዋዝ ለነስአው ደረሰ እብ ጀህቶም፣ እበ ረክበው አትናያት በለት ለተሌ ሄራር ምህሮም እብ ዐውቴ እግል ለአትምሞ ክምሰል ከድሞ ገለድ በይአው። ሓይሳም ሙተቅብለትነ፣ አዜ አክባር ቀበት ዐድ ዲብል እንደ አትማምና፣ ዲብ አክባር ካርጅ እግል ንትዐዴ። ሕኩመት አሜሪካ ድድ ዐዳ ናይ ደዓያት ሐርብ እንደ ሀረሰት ሸቄ ክምሰል ህሌት፣ ሕኩመት ኢራን ማሌ 18 ኖቨምበር ዲብ አፍገረቱ ሸሬሕ ሸኬት። በዐል ንሳል ሕስር ካርጅየት ኢራን ዲብ ሀበዩ ሸሬሕ፣ ቃእድ ምግባይ መርከዝ ወኪል ጀሳሰት አምሪከ በህለት ሲአይኤ ዊልያም በርነስ፣ ዲብ ሸፍ ዩክሬን ኢራን ሩስያ ትሰደ ህሌት ዲብ ልብል ለሀበዩ ሸሬሕ እንደ ነክረት፣ ለዲብ ኢራን ትትቀደም ሸክወት ወሕሜት ሕኩመት አምሪከ ትወድያ ለህሌት ምስዳር ሐዚ ሰበብ እግል ትገላብብ ለእመመት ክምሰልታ ሐበረ። እብሊ ውቁል በዐል መዝ አምሪከ ለተሀየበ ሸሬሕ፣ አተላላይ ናይላ ሀይአት አምሪከ ዲብ ኢራን ልታብዑ ለጸንሐው አርድየት ለአለቡ ሸክዋት ሲያሰት ክምሰልቱ ሕኩመት ኢራን ሐበረት። ሕኩመት ኢራን እብ ተውሳክ ምስል ሩስያ ዲብላ ትፈናተ መጃላት ዕላቀት ትርድት ክምሰል በ እንደ ሐበረት፣ እትፋቅየት ድፋዕ ሐተ ምነ ክምሰልተ ሸርሐት። በዐል ንሳል ሕኩመት ሩስያ ዲሜትሪ ፔቴስኮቭ እብ ጀህቱ፣ ዐዱ ዲብ ሐርብ ዩክሬን ለከስአቱ አስልሐት ፈርያት ዐደ ክምሰልቱ ሐበረ። ጃፓን ዲባ መጽእ ሐምስ ሰነት መቅደረት ዕስክርየታ እግል ተአተርድ ምስዳር ክምሰል ነስእ ርኢስ ውዛራት ፋሚዮ ኪሻዳ ዲብ ዮም 18 ዲሰምበር እተ ቀደመ ሸርሕ አትአመረ። እሊ ናይ ዝያድ 320 ቢልዮን ዶላር ሚዛንየት ክም ትፈግር እግሉ ለሐበረ ርኢስ ውዘራእ ፋሚዮ ኪሻዳ፣ መቅደረት ሚሳይል እግል ተህሌ እግለ፣ እግል ሐርብ ረዪም መዳለያ አከዶት ወዝሕረት አስልሐት ወሎጂስቲክስ እግል ተዓቤ እተ ክምሰልሁመ ናይ አደቀቦት ሐርብ ሳይበር መቅደረታ እግለ ተረዶት ለከምክም ሻፍግ ወመቅደረት ዴሽ ዐዳ ህዬ ለለዓበ ምስዳር ክምሰል ነስእ ሸርሐ። እምበል እሊ፣ ጥያራት ሐርብ እግል ትርፈዕ ለትቀድር መርከብ ሐርብ ዐባይ ለብእቱ መራክብ ሐርብ ዲብ ጽዋር ዴሽ ክምሰል ተሓብር ወዲብ ጃፓን ለትገብእ ህጁማት እግል ትጋብህ መቅደረት እግል ተህሌ እግላ ከዲም ክፋል ናይለ እሊ ስታት ሐዲስ ክምሰልቱ ሕኩመት ጃፓን ሐበረት። እብሊ ሕኩመት ጃፓን ፍግርቱ ለህሌት ስታት ለዓድ አስር አምሪከ ወቻይና ለዐቤት ሚዛንየት ዐስከርየት ለባ ደውለት እግል ትግባእ ቱ። እለ ሕኩመት ጃፓን ለአፍገረቱ ኤታን ስትራተጂ ሐዲስ፣ እግዳ ዐሚም አሜሪከ ዲብ መንጠቀት ኤስያ ፓስፊክ እግል ትጋብህ ለእመመ ክምሰልቱ መሐልሊን ሐድረት ሓለትለ መንጠቀት ሸርሖ። ሕኩመት ቻይና ዲበ ሐልፈ ሰለስ አምዕል ዲበ አፍገረቱ ሸሬሕ፣ ሕኩመት ጃፓን ዲብ ኩሉ ለነፍዐ ዕላቀተ ስትራተጂ ምስል ቻይና እግል ተዓቤ እግል ትክደም ለአፍገረቱ ዐገል ለሸርሕ ምስዳራት እግል ልትነሰእ ትላኬት። መርከብ ሐርብ ታይላንድ ዲብ ዮም 19 ዲሰምበር እተ አጽብሐ ላሊ እበ ሳደፋ ብቆት ተሪቅ ምን ልውሕዶ 30 ምን አንፋራ ምክራያም ቅዊት ሀሌት። ወእግል ልንጀው ለሀለ በክት ሑድ ክምሰልቱመ ልትሀደግ ሀላ። ለመርከብ ዲብ ከሊጅ ታይላንድ ፍርት ዲበ ዐለት እቱ ወክድ፣ እበ ሳደፈ ሞጅ ለብቆት ክምሰል ጀሬት ለሸርሐት ውዛረት ድፋዕ ታይላንድ፣ ምነ ዐለው ዝያድ 100 አንፋር ለ75 ክምሰል ነግፈው ሐበረት። እብ ምእምረት ሐምበሶት ለተሌት ዐመልየት መንገፎ ትገብእ ምንመ ህሌት፣ ዲባ ባካት ለሀላ ቴለ ሀወ እኩይ በህለት ቴለል ሀወ እኩይ ለወራታት ለዐንቅፍ ክምሰል ሀለ ሕኩመት ለዓደ አትአመረት። ለመርከብ ዲብ አሜሪካ እንደ ሸቄት፣ ዲብ ክፍለት ሰነት 1980ታት ታይላንድ ክምሰል ሰለመተ ወሳይቅ ቅዋት በሐር ናይለ ዐድ ለፍህም። ሓይሳም ሙተቅብለትና አክባርና ቀደም ተምም፣ አርእስ አክባር እብ ድግማን። ኤሪትርያ ዲብ ካናዳ ዲበ ገብአ ወዕላ ብዝሒ መክሉቅ ሻረከት። እት አቅሊም ግብለት ዲብ እለ ሰነት እለ 351 ብቆት ትራፊክ ሳደፈ። አንፋር መአሰሰት ዘርእ ወንዋይ አቅሊም ጋሽ ባርካ ዶር ሰኒ ቀድሞ ክምሰል ህለው ተሐበረ። ሕኩመት ኢራን፣ ሕኩመት አሜሪካ ድደ ሸቂ ክምሰል ህሌት ሸኬት። ሕኩመት ጃፓን መቅደረት ዕስክርየተ እግል ተአተርድ ክምሰልተ አትአመረት። ወዲብ አክር፣ ዲብ ታይላንድ እብ ተሪቅ ጀልበት 30 ነፈር ምክራያም ቅዊት ህሌት። ከገድም ሓይሳም ሙተቅብለትና መታብዐትኩም ዲብ ነሐምድ ለእግል ዮም እዱልያሙ ለዐልነ አክባር ዲብ ልታም ሀላ።